အာရခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ အာရခ Present Media ၏ မိုးတစ်ပါး သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ယနေ့ ရခိုင်သက္ကရာဇ် 1387 ခုနှစ် ဝါဆိုလဆန်း 8 ရက်၊ ခရစ်နှစ် 2025 ခုနှစ် ဇူလိုင် 2 ရက် ဗုဒ္ဓဟူးနေ့ မိုးတစ်ပါး သတင်းအစီအစဉ်ကို ကျွန်တော် ဓညဦးနဲ့အတူ အကျွန်တော် မြတ်လီပြေက တင်ဆက်ပီလွပူဇော်ပါ။ ဟုတ်ပါယ မမြတ်လီပြေ။ ယနေ့ မိုးတစ်ပါး နားထောင်ကြရဖို့ သတင်းတိကတော့ အာရခပြည်မှာ ကရိုးဆန္ဒအရ အာရက္ခတပ်တော်သို့ စစ်သင်တန်းတက်ဖို့ လာရေ လူငယ်တိ များပြားလာဆိုရေ သတင်း၊ အာရခပြည်စွာ 2024 ခုနှစ်အတွင်း စစ်ကောင်စီ လေကြောင်းတိုက်ခိုက်မှုကြောင့် သေဆုံးသူ အများဆုံးဖြစ်ခဲ့ကြောင်း AAPP ထုတ်ပြန်ရေ သတင်းနဲ့ မင်းပြားမှာ ငှက်ဖျားရောဂါ ကြိုတင်ကာကွယ်နိုင်ရေး အာရခပြည်သူ့ကျန်းမာရေးဌာန ကွင်းဆင်းဆောင်ရွက်ဆိုရေ သတင်းတို့ပါ။ မမြတ်လီပြေဘက်က ရဟုနေရေ သတင်းတိကိုလည်း တစ်ခါလောက် ပြောပြပေးပါဦးနော်။ ဟုတ်ပါယ ကိုဓညဦး။ ကျွန်မတို့ ရဟုနေရေ ပြည်ပသတင်းတိကတော့ နောင်ချိုကို စစ်ကောင်စီ လေကြောင်းတိုက်ခိုက်လို့ ဒေသခံ သုံးယောက် သေဆုံးပြီးကေ တစ်ယောက် ဒဏ်ရာရလာပါရေ။ ထိုင်းမှာ တစ်ရှူးစက္ကူစက်ရုံ မီးလောင်မှုဖြစ်လို့ အလုပ်သမား ရှစ်ယောက် သေဆုံးလာပြီးကေ 22 ယောက် ဒဏ်ရာရလာပါရေ။ USS ဖြတ်တောက်မှုကြောင့် 2030 အရောက်မှာ လူ 14 သန်းလောက် သေဆုံးလာနိုင်ချေ ဟိရေလို့ The Lancet ဆေးဘက်ဆိုင်ရာ ဂျာနယ် ထောက်ပြဆိုရေ သတင်းအပါအဝင် အရမ်းစိတ်ဝင်စားဖို့ကောင်းရေ အားကစားသတင်းတိကိုလည်း တင်ဆက်ပီလွဖို့ ဟိပါရေ။ အရင်ဦးဆုံးအနေနဲ့ အကိုဘတို့ ရဟုနေရေ သတင်းတိကို တစ်ခေါက်လောက် ပြောပြပေးပါလား။ အာရခပြည်မှာ ကရိုးဆန္ဒအရ အာရက္ခတပ်တော်သို့ စစ်သင်တန်းတက်ဖို့ လာရေ လူငယ်တိ များပြားလာဆိုရေ သတင်းနဲ့ စပါမယ်။ အာရခပြည် လွတ်မြောက်နယ်မြေတိက လူငယ်လူရွယ် အများအပြားစွာ မိမိတို့ ဆန္ဒအရ အာရက္ခတပ်တော်သို့ စစ်သင်တန်းတက်ဖို့ လာလို့ ဟိခဲ့စွာမှာ အခုရက်ပိုင်းအတွင်း တဆင့်ဆင့် ပိုလို့ များလာနေကြောင်း အာရခဒေသနေ ပြည်သူတို့က ပြောခဲ့ပါရေ။ လဟိ အာရခဒေသနေ ပြည်သူတို့စွာ အကြမ်းဖက် ဖက်ဆစ်စစ်ကောင်စီ ရန်လိုမှုတိအပြင် အစ္စလာမ်စစ်သွေးကြွတိ ရန်သူကိုပါ ကြုံနေကြရစွာကြောင့် အာရခပြည်သူ့တော်လှန်ရေးအစိုးရစွာ အာရခဒေသအတွင်း အရွယ်ရောက်ပြီးသား လူတိုင်း စစ်ပညာသင်ယူကြရဖို့ ဖြစ်တယ်လို့ ပြီးခဲ့တဲ့ မတ်လ 18 ရက်နေ့မှာ ထုတ်ပြန်ခဲ့ပါရေ။ ယင်းပြဋ္ဌာန်းချက် မတိုင်ခင်ကပင် အာရခဒေသက လူငယ်အများအပြားမှာ အာရက္ခတပ်တော်သို့ ဝင်ရောက်နိုင်ခဲ့ခပြီး ဖြစ်ခဲ့လေ NDAA ပြဋ္ဌာန်းပြီးနောက်မှာတော့ လူငယ်တိစွာ အရင်ကထက်ပိုလို့ အင်တိုက်အားတိုက် ဝင်ရောက်လာခဲ့တယ်လို့ အာရခဒေသနေ ပြည်သူတို့က ပြောဆိုခဲ့ပါရေ။ ဆက်လက်ပြီးကေ အာရခပြည်စွာ 2024 ခုနှစ်အတွင်း စစ်ကောင်စီ လေကြောင်းတိုက်ခိုက်မှုကြောင့် သေဆုံးသူ အများဆုံးဖြစ်ခဲ့ကြောင်း AAPP ထုတ်ပြန်ရေ သတင်းပါ။ အာရခပြည်စွာ ပြီးခဲ့တဲ့ 2024 ခုနှစ် စစ်ကောင်စီ လေကြောင်းတိုက်ခိုက်မှုကြောင့် သေဆုံးသူ အများဆုံးဖြစ်ခဲ့ကြောင်း နိုင်ငံရေးအကျဉ်းသားတိ ကူညီစောင့်ရှောက်ရေးအသင်း AAPP က ဇူလိုင်လ 1 ရက်နေ့မှာ ထုတ်ပြန်ခဲ့ပါရေ။ အာဏာသိမ်း 5 နှစ်တာကာလအတွင်း အကြမ်းဖက် ဖက်ဆစ်စစ်ကောင်စီ လေကြောင်းတိုက်ခိုက်မှုကြောင့် သေဆုံးမှုအများဆုံးထဲက 2024 ခုနှစ်အတွင်း အာရခပြည်စွာ သေဆုံးမှုအများဆုံး ဖြစ်ခဲ့ရေလို့ AAPP အချက်အလက်တိက ဖော်ပြနေပါရေလို့ AAPP က ထုတ်ပြန်ထားစွာပါ။ ယင်းအပြင် စစ်ကောင်စီ လေကြောင်းတိုက်ခိုက်မှုကြောင့် 2021၊ 2022၊ 2023၊ 2025 ခုနှစ်တို့မှာ စစ်ကိုင်းတိုင်းတွင် သေဆုံးမှုအရေအတွက် အများဆုံး တိုင်းဒေသကြီး ဖြစ်တယ်လို့လည်း ဆိုပါရေ။ အရတစ်ပုဒ်အနေနဲ့ မင်းပြားမှာ ငှက်ဖျားရောဂါ ကြိုတင်ကာကွယ်နိုင်ရေး အာရခပြည်သူ့ကျန်းမာရေးဌာန ကွင်းဆင်းဆောင်ရွက်ဆိုရေ သတင်းပါ။ အာရခပြည်သူ့တော်လှန်ရေးအစိုးရ အာရခပြည်သူ့ကျန်းမာရေးဌာနစွာ ဇွန်လနောက်ဆုံးအပတ်ကစလို့ မင်းပြားမြို့နယ်မှာ ငှက်ဖျားရောဂါ ကြိုတင်ကာကွယ်နိုင်ရေး လုပ်ငန်းတိကို ကွင်းဆင်းဆောင်ရွက်ခဲ့ရေလို့ သတင်းရရှိပါရေ။ ကုန်ခဲ့တဲ့ ဇွန်လနောက်ဆုံးအပတ်က အာရခပြည်သူ့ကျန်းမာရေးဌာန၏ ဦးဆောင်မှုနှင့်တတူ ငှက်ဖျားရောဂါတိုက်ဖျက်ရေးဌာနက ဝန်ထမ်းတိစွာ မင်းပြားမြို့နယ် စအင်းရွာဟောင်းက အသက် 5 နှစ်အောက် အရှည်တိနှင့် 5 နှစ်အထက် ယောက်ျားရှည် မမရှိ စုစုပေါင်း 120 ကို ငှက်ဖျားရောဂါ ဟိမဟိ ရှာဖွေစစ်ဆေးမှုတိ ပြုလုပ်ခဲ့ရေလို့ ဒေသခံတိက ပြောပါရေ။ ယင်းအပြင် ဒေသခံတိကို ငှက်ဖျားရောဂါ ကာကွယ်ဖို့အတွက် ဆောင်ဖို့ရှောင်ဖို့ အချက်အလက်တိကိုလည်း ပြောပြပေးခဲ့ရေပိုင် ငှက်ဖျားပိုး ကူးစက်ခံရပါက အရေးပေါ် ဆေးကုသနိုင်ဖို့ ငှက်ဖျားဆေးတိကိုပါ ပေးထားခဲ့ရေလို့ သိရပါရေ။ အာရခပြည်သူ့ကျန်းမာရေးဌာနအနေနဲ့ ပြည်သူတို့ ငှက်ဖျားရောဂါ မဖြစ်စေရေးအတွက် အဖြစ်လိုက် အဖြစ်လိုက် ကွင်းဆင်းစစ်ဆေး ဆောင်ရွက်ပေးလာဖို့လို့လည်း သိရှိရပါရေ။ ဟုတ်ပါယ ကိုဓညဦး။ အကျွန်မတို့ ရဟုနေရေ ပြည်ပသတင်းတိထဲက အရင်ဦးဆုံးတစ်ပုဒ်အနေနဲ့ တအောင်းပြည် နောင်ချိုမြို့နယ် သုံးစရွာကို အကြမ်းဖက် ဖက်ဆစ်စစ်ကောင်စီ လေကြောင်းကနေ ထပ်မံဗုံးကြဲတိုက်ခိုက်မှုတိကြောင့် ဒေသခံအရပ်သားပြည်သူ သုံးယောက် သေဆုံးလာပြီးကေ တစ်ယောက် ထိခိုက်ဒဏ်ရာ ရခရာလို့ တအောင်းတပ်မတော် TNLA က ဇူလိုင် 1 ရက်နေ့မှာ သတင်းထုတ်ပြန်ပါရေ။ ထုတ်ပြန်ချက်မှာ စစ်ကောင်စီတပ်စွာ လီကောင်းနဲ့ ဇူလိုင် 1 ရက်နေ့ နေ့ခင်း 3 နာရီ 15 မိနစ်အချိန်လောက်မှာ တစ်ကြိမ်၊ 3 နာရီ 16 မိနစ်အချိန်မှာ တစ်ကြိမ်၊ 3 နာရီ 20 မိနစ်မှာ တစ်ကြိမ်နဲ့ 3 နာရီ 23 မိနစ်မှာ တစ်ကြိမ် စုစုပေါင်း လေးကြိမ် ဗုံး 11 လုံး လာရောက် ကြဲချတိုက်ခိုက်ခရာလို့ ဖော်ပြထားပါရေ။ ယင်းတိုက်ခိုက်မှုကြောင့် အမျိုးသား သုံးယောက် ပွဲချင်းပြီး သေဆုံးမနာ အရာတစ်ယောက်မှာလည်း ထိခိုက်ဒဏ်ရာရခစွာနဲ့အတူ လူနေအိမ် နှစ်ဆောင်နဲ့ ဘုန်းကြီးကျောင်း နှစ်ကျောင်းလည်း ပျက်စီးလာရေလို့ ဆိုပါရေ။ ယင်းအပြင် ကုန်ခါရေ ဇွန် 29 ရက်နေ့ကလည်း ကျောက်မဲမြို့ကို စစ်ကောင်စီတပ်က ဂျက်ဖိုက်တာနဲ့ ပေါင် 250 ဗုံး ခြောက်လုံး လာရောက်ကြဲချတိုက်ခိုက်ခစွာမှာ အမျိုးသမီး နှစ်ယောက်နဲ့ အမျိုးသား လေးယောက် စုစုပေါင်း ခြောက်ယောက် ထိခိုက်ဒဏ်ရာရခပြီးကေ လူနေအိမ် 14 ဆောင်၊ စာသင်ကျောင်း တစ်ကျောင်း၊ ဘုန်းကြီးကျောင်း တစ်ကျောင်းလည်း ထိခိုက်ပျက်စီးခရာလို့ သိရှိရပါရေ။ ဆက်လက်ပြီးကေ ထိုင်းနိုင်ငံ စရဘူရီခရိုင် နောင်ခေး နယ်မြေဟိ တစ်ရှူးစက်ရုံ မီးလောင်မှု ဖြစ်ပွားခစွာမှာ အလုပ်သမား ရှစ်ယောက် သေဆုံးခပြီးကေ 22 ယောက် ထိခိုက်ဒဏ်ရာရခရာလို့ ဇွန် 30 ရက်နေ့က ထိုင်းသတင်းဌာနတိမှာ ဖော်ပြထားပါရေ။ ဇွန် 30 ရက်နေ့က စရဘူရီခရိုင်ဟိ နောင်ခေးနယ်မြေမှာ ရုတ်တရက် တစ်ရှူးစက္ကူစက်ရုံ မီးလောင်မှု ဖြစ်ပြီးကေ ယင်းစက်ရုံအတွင်းမှာ အလုပ်လုပ်နေ အလုပ်သမား ရှစ်ယောက် မီးလောင်သေဆုံးစွာနဲ့အတူ 22 ယောက် ဒဏ်ရာရခပနာ အရာ နှစ်ယောက်မှာလည်း ပျောက်ဆုံးနေသေးရေလို့ ဆိုပါရေ။ အဆိုပါ မီးလောင်မှုအတွင်း ထိခိုက်သေဆုံးရေ လူတိကို လူမှုကယ်ဆယ်ရေးအဖွဲ့တိက နောင်ခေး၊ နောင်စင်၊ ရာချ်ဌာနီနဲ့ ဝီဟာဒင် ဆေးရုံမှာ ပို့ဆောင်ထားပြီးကေ ယင်းဒဏ်ရာရထားရေ အထဲက လေးယောက်မှာလည်း စိုးရိမ်ရရေ အခြေအနေမှာ ရှိရေလို့ သိရပါရေ။ ယင်းအပြင် အရာပျောက်ဆုံးနေ လူတိကို မီးသတ်တပ်ဖွဲ့ဝင်က ကူညီကယ်ဆယ်ရေးလုပ်ငန်းတိ ဆက်လက်လုပ်ဆောင်နေပြီးကေ အဆိုပါစက်ရုံအတွင်း မီးလောင်မှုစွာ လောင်ကျွမ်းမှုအရှိန်ပြင်းရေအတွက်ကြောင့် မီးလောင်မှု ဖြစ်ပွားပြီးကေ 10 နာရီကျော်အကြာမှယ မီးငြှိမ်းသတ်နိုင်ခရာလို့လည်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ အမေရိကန်အစိုးရ၏ နိုင်ငံရပ်ခြားအကူအညီပေးရေး အစီအစဉ် USAID ဖြတ်တောက်မှုကြောင့် လာဖို့ 2030 ခုနှစ်အရောက်မှာ လူပေါင်း 14 သန်း ထပ်လို့ သေဆုံးနိုင်ခြေ ရှိရေလို့ နယူးယောက်၊ လန်ဒန်နဲ့ ဘေဂျင်း အခြေစိုက် အထင်ကရ ဆေးပညာသုတေသနဂျာနယ် The Lancet က ထောက်ပြပါရေ။ အဆိုပါ Lancet ဂျာနယ်၏ သုတေသနဆောင်းပါးအရ ကုန်ခါရေ ဆယ်စုနှစ် နှစ်ခုအတွင်း USAID အစီအစဉ်တိကြောင့် ကမ္ဘာတစ်ဝန်း လူပေါင်း 91 သန်းကို ကယ်တင်နိုင်ခပြီးကေ USAID ဖြတ်တောက်မှုကြောင့် လာဖို့ 2030 အရောက်မှာ လူ 14 သန်းလောက် ထပ်လို့ သေဆုံးနိုင်ပြီးကေ ယင်းအထဲက 4 သန်းခွဲစွာ 5 နှစ်အောက် အရွယ်ယို ဖြစ်တေလို့ ထောက်ပြထားစွာ ဖြစ်ပါရေ။ သမ္မတ ဒေါ်နယ်ထရမ့် အစိုးရစွာ ကုန်ခါရေ မတ်လက စပနာ အမေရိကန်၏ နိုင်ငံရပ်ခြားအကူအညီပေးရေး အစီအစဉ် 80 ရာခိုင်နှုန်းကို ဖြတ်တောက်လိုက်ပြီးကေ အကျိုးဆက်အနေနဲ့ ကမ္ဘာတစ်ဝန်း ဖွံ့ဖြိုးမှု နောက်ကျပြီးကေ ရောဂါဘယ ထူပြောရေ နိုင်ငံတိအပေါ် ကြီးမားရေ သက်ရောက်မှု ဖြစ်စေရေလို့ ဆိုပါရေ။ အမေရိကန်ပြည်ထောင်စုစွာ အရင်သမ္မတ ဂျိုးဘိုင်ဒန်လက်ထက် 2014 ခုနှစ် တစ်နှစ်ထဲမှာ ဖွံ့ဖြိုးမှုနောက်ကျရေ နိုင်ငံရပ်ခြား တိုင်းပြည်တိသို့ အမေရိကန်ဒေါ်လာ သန်း 61,000 အထိ ထောက်ပံ့ပေးခရာလို့လည်း သိရှိရပါရေ။ ဟုတ်ပါယ မာရဲလီပြေ အခုတစ်ခါတော့ အားကစားသတင်းကိုလည်း တင်ဆက်ပေးခဲ့ပါမယ်။ အန်ဆိုဖာတီကို မိုနာကို တစ်ရာသီအငှားခေါ်ဆိုတဲ့ သတင်းနဲ့ စပါမယ်။ ပြင်သစ်လီဂ် 1 ကလပ် မိုနာကိုအသင်းစွာ လာလီဂါကလပ် ဘာစီလိုနာအသင်း၏ စပိန်တိုက်စစ်မှူး အန်ဆိုဖာတီကို တစ်ရာသီအငှားနဲ့ အင်္ဂါနေ့က ခေါ်ယူလိုက်ပါရေ။ အသက် 22 နှစ်အရွယ် တိုက်စစ်မှူးကို ခေါ်ယူလိုက်တဲ့ အငှားစာချုပ်မှာ ရာသီကုန်ကေ ဝယ်ယူခွင့် ရွေးချယ်ခွင့် ပါဝင်ကြောင်းလည်း မိုနာကိုအသင်းက ပြောပါရေ။ ချန်ပီယံလိဂ် ဝင်ခွင့်ရထားရေ မိုနာကိုအသင်းစွာ လာဖို့ 2025-2026 ဘောလုံးရာသီအတွက် တိုက်စစ်မှူး အန်ဆိုဖာတီအပြင် ပြီးခဲ့ရေ ရက်ပိုင်းက ကွင်းလယ်ကစားသမား ပေါပါကိုပါ ခေါ်ယူအားဖြည့်ထားပါရေ။ တိုက်စစ်မှူး ဖာတီစွာ ဘာစီလိုနာအသင်းအတွက် စုစုပေါင်း 123 ပွဲမှာ 29 ဂိုး သွင်းယူထားပြီးကေ စပိန်လာရီဆောင်အသင်းအတွက် 10 ပွဲမှာ 2 ဂိုး သွင်းယူထားပါရေ ။ ဆက်လက်ပြီးကေ အာဆင်နယ်အသင်းစွာ လန်ဒန်မြို့ခံကလပ် ချယ်ဆီအသင်းက ဂိုးသမား ကီပါ အာရီဇာဘာလာဂါကို ခေါ်ယူလိုက်ပြီလို့ BBC အားကစားသတင်းက ဇူလိုင် 1 ရက်နေ့မှာ ဖော်ပြခပါရေ။ အသက် 30 အရွယ် စပိန် ပရိုဖက်ရှင်နယ် ဂိုးသမား ကီပါကို အာဆင်နယ်အသင်းက ပြောင်းရွှေ့ကြေး ပေါင် 5 သန်း ပီပနာ 3 နှစ်စာချုပ်နဲ့ ခေါ်ယူလိုက်စွာ ဖြစ်ပါရေ။ ဘာစီလိုနာ၊ ဘုန်းမောက် ယိုပိုင်အသင်းတိမှာ ချယ်ဆီကနေ အငှားလာကစားဖူးရေ ကီပါအနေနဲ့ အာဆင်နယ်မှာ နံပါတ် 13 အင်္ကျီကို ဝတ်ဆင်ကစားရဖို့လို့ သိရပါရေ။ လွန်ခဲ့ရေ 2018 က အက်တလက်တစ် ဘီဘာအိုအသင်းကနေ ယူရိုသန်း 80 နဲ့ ချယ်ဆီသို့ ရောက်လာရေ ကီပါစွာ ချယ်ဆီနဲ့ ချန်ပီယံလိဂ်၊ ယူရိုပါလိဂ်၊ UEFA စူပါဖလား၊ ကုလားကမ္ဘာ့ဖလားကို ဆွတ်ခူးနိုင်ခါရေလို့လည်း သိဟိရပါရေ။ အရာတပုဒ်အနေနဲ့ ထရီနာယိုနဲ့ လီဗာပူးတို့ 2 နှစ်ရေ စာချုပ်ချုပ်ဆိုရေ သတင်ပါ။ ပရီးမီးယားလိဂ်ကလပ် လီဗာပူးအသင်းစွာ အသင်း၏ လူငယ်ကွင်းလယ်ကစားသမား ထရီနာယိုနင်ကို 2 နှစ်ရေ စာချုပ်ချုပ်ဆိုလိုက်တယ်လို့ ဇူလိုင် 1 ရက်နေ့ နယူးယောက်တိုင်းမှာ ဖော်ပြပါရေ။ လီဗာပူးအသင်းအနေနဲ့ လွန်ခဲ့သော 2023 ခုနှစ်မှာ လက်စတာစီးတီးအသင်းကနေ လီဗာပူးအသင်းကို ပြောင်းရွေ့လာစွာဖြစ်ပြီးကေ ကလပ်၏ U21၊ U19၊ U16 အသင်းတိမှာ ပါဝင်ကစားထားပါရေ။ ဟုတ်ပါရေ။ ဒေန့အတွက် သတင်အစီအစဉ်တိကို တို့ခါ အကျော်ယိုမောင်နှမနှစ်ယောက်က ပြောပြပီးခါစွာဖြစ်ပါရေ။ Arakan Princess Media က ထုတ်လွှင့်နေ သတင်အစီအစဉ်တိကို မုန်ထာဘက် 8 နာရီနဲ့ ညစာဘက် 8 နာရီယိုမှာ Facebook, website, YouTube နဲ့ Telegram channel ယိုမှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဝမ်းအေးချမ်းပြီးကေ ရခိုင်တစ်မျိုးသားလုံး မျှော်လင့်နေရေ အာရက္ခပြည်ကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်တိကို အစကနေ အဆုံးထိ နားထောင်အားပေးခခဲ့လို့လည်း ကျေးဇူးအများကြီးတင်ပါရေ။